မႃးလဵပ်ႈႁဵၼ်း ထႃးမၼ်းၼၢင်းတူဝ်ၼႆႉၵႂႃႇၸွမ်းၵၼ်ထႅင်ႈၶႃႈၼေႃႈ။ 她很漂亮 မၼ်းၼၢင်းႁၢင်ႈလီတႄႉ။ 她的猫也可爱 မႅဝ်းမၼ်းၵေႃႈလီႁၵ်ႉၼႃႇ။ 她要去买东西 မၼ်းၼၢင်းတေၵႂႃႇသိုဝ်ႉၶူဝ်းၶွင်။ 她买牛奶和手表 မၼ်းၼၢင်းသိုဝ်ႉၼမ်ႉၼူမ်းလႄႈတင်းဢွမ်မွင်း။ 她一起去她的朋友 မၼ်းၼၢင်းၵႂႃႇၸွမ်းဢူၺ်းၵေႃႉမၼ်း။ 她喜欢玩手机 မၼ်းၼၢင်းလႆႈၸႂ်လဵၼ်ႈၾူၼ်း။ 她不喜欢踢足球 မၼ်းၼၢင်းဢမ်ႇလႆႈၸႂ်လဵၼ်ႈမၢၵ်ႇၼင်။ 她非常喜欢喝咖啡 မၼ်းၼၢင်းလႆႈၸႂ်ၵိၼ်ၵႂႃႇၾီႇသေပိူၼ်ႈ။ 有很多人爱她 မီးၵူၼ်းႁၵ်ႉမၼ်းၼၢင်းၼမ်ဝႃႈၼမ်။ 但她经常生气 ၵူၺ်းၵႃႈမၼ်းၼၢင်းၵႄႈၸႂ်လမ်ထူၼ်ႈ။ 而且她还会撒谎 ယဝ်ႉၵေႃႈမၼ်းၼၢင်းမေႃလႅၼ်ထႅင်ႈႁေ။ 你骗她 သူလႅၼ်မၼ်းၼၢင်း။ 她骗你 မၼ်းၼၢင်းလႅၼ်သူ။